ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହେଲା ମୁଖିଆ ଖବର। ସ୍ୱଚ୍ଛତା ଦେଶର ସାଂସ୍କୃତିକ ଚେତନାର ମୂଳଦୁଆ ଏ, କହେଲେ ରାଷ୍ଟ୍ରପତି। ପ୍ରଶାସନିକ ସଂସ୍କାର ଠାନୁ ମୂଲ କରିକିରି ପେପରଲେସ୍ ବଜେଟ୍ ତକ୍ ସବୁ କ୍ଷେତ୍ର ଥି ଆଏଜ୍ ଓଡ଼ିଶା ଅଗ୍ରଣୀ ଭୂମିକା ନେଉଛେ, କହେଲେ ମୁଖ୍ୟମନ୍ତ୍ରୀ। ବରିଷ୍ଠ ନାଗରିକ ତୀର୍ଥଯାତ୍ରା ଯୋଜନା ଲାଗି ଆଏଜ୍ ଠାନୁ ମୂଲ ହେଲା ପଞ୍ଜୀକରଣ। ଆଉର୍ ରାଏଜ୍ୟେ ମୌସୁମୀ ଋତୁ ଥି ଏବ୍ ତକ୍ ହେଇଛେ ସ୍ୱାଭାବିକ ନୁ ଅଏତ୍କା ବର୍ଷା। ଏଥର ପୂରା ଖବର। ସ୍ୱଚ୍ଛତା ଦେଶର ସାଂସ୍କୃତିକ ଚେତନାର ମୂଳଦୁଆ ଆଏ ବଲି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ କହିଛନ୍। ନୂଆଦିଲ୍ଲୀ ଠାନେ ହେଇଥିବା ସ୍ୱଚ୍ଛ ସର୍ବେକ୍ଷଣ 2024-25 ସମାରୋହ ଥି ଯୋଗ ଦେଇକରି ରାଷ୍ଟ୍ରପତି ସ୍ୱଚ୍ଛ ଭାରତ ମିଶନର ସଫଳତା ଉପରେ ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳମାନକୁ ପ୍ରଶଂସା କରବାର ସହିତ ସ୍ୱଚ୍ଛ ସର୍ବେକ୍ଷଣ ଗୁଟେ ସଫଳ ପଦକ୍ଷେପ ଆଏ ବଲି କହିଛନ୍। स्वच्छता पर बल देना प्राचीन काल से ही हमारी सांस्कृतिक और आध्यात्मिक चेतना का आधार रहा है। अपने घरों को, उपासना स्थलों को तथा आसपास के परिवेश को स्वच्छता रखने की परंपरा हमारी जीवन शैली का अभिन्न अंग थी। मुझे आज साफ सफाई करने का अवसर यदि मिल पाता है, मैं उसका उपयोग करती हूँ, क्योंकि साफ सफाई मेरे संस्कार और स्वभाव का और मेरे जैसे करोड़ों देशवासियों के संस्कार और स्वभाव का हिस्सा रहा है। କାର୍ଯ୍ୟକ୍ରମ ଥି ଭିନ୍ ଭିନ୍ ବର୍ଗ ଥି ମୋଟ 78ଟା ପୁରସ୍କାର ପ୍ରଦାନ କରାଯାଇଛେ। ଇ ବଛର ସୁପର ସ୍ୱଚ୍ଛ ଲିଗ୍ ସହର ଆଉ ପାଞ୍ଚଟା ଭିନ୍ ଭିନ୍ ଜନସଂଖ୍ୟା ବର୍ଗ ଥି ଶ୍ରେଷ୍ଠ ତିନିଟା ସ୍ୱଚ୍ଛ ସହର ସହିତ ଚାରଟା ବର୍ଗ ଥି ପୁରସ୍କାର ଦିଆଯାଇଛେ। ମଧ୍ୟପ୍ରଦେଶର ଇନ୍ଦୋର ସହର ଲଗାତାର 8 ନମ୍ବର ଥର ଦେଶର ସବୁନୁ ସ୍ୱଚ୍ଛ ସହର ଭାବେ ପୁରସ୍କୃତ ହେଇଛେ। ସର୍ବଭାରତୀୟ ସ୍ତରେ ଗଞ୍ଜାମ ଜିଲ୍ଲାର ଆସିକା ସ୍ୱଚ୍ଛ ଏନ୍ଏସି ଭାବେ ପୁରସ୍କାର ପାଇଛେ। ସେନ୍ତା ଜିଲ୍ଲାର ଚିକିଟି ଏନ୍ଏସି 20,000 ନୁ କମ୍ ଜନସଂଖ୍ୟା ବର୍ଗ ଥି 2 ନମ୍ବର ପୁରସ୍କାର ପାଇଛେ। ପ୍ରଶାସନିକ ସଂସ୍କାର ଠାନୁ ମୂଲ କରିକିରି ପେପରଲେସ୍ ବଜେଟ୍ ତକ୍ ସବୁ କ୍ଷେତ୍ର ଥି ଆଏଜ୍ ଓଡ଼ିଶା ଦେଶେ ଅଗ୍ରଣୀ ଭୂମିକା ନେଉଛେ ବଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଲୋକସେବା ଭବନ ଠାନେ 2 ଦିନିଆ ଜାତୀୟ ସୁଶାସନ ସମ୍ମିଳନୀ ଥି ଯୋଗ ଦେଇକିରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ପ୍ରଶାସନିକ ସଂସ୍କାର ଦିଗେ କେନ୍ଦ୍ର ସରକାରଙ୍କର ସଙ୍ଗେ ଓଡ଼ିଶା ସକ୍ରିୟ ଅଂଶୀଦାର ହେଇକିରି ଆଗକେ ବଢ଼ବାରଟା ରାଜ୍ୟ ଲାଗି ଗୌରବର ବିଷୟ ଆଏ ବଲି କହିଛନ୍। କେନ୍ଦ୍ର ପ୍ରଶାସନିକ ସଂସ୍କାର ଆଉ ସାଧାରଣ ଅଭିଯୋଗ ବିଭାଗ ଆଉ ରାଜ୍ୟ ସରକାରଙ୍କର ତରଫୁ ହେଇଥିବା ସମ୍ମିଳନୀକେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଆଉ କେନ୍ଦ୍ର କାର୍ମିକ ଆଉ ସାଧାରଣ ଅଭିଯୋଗ ରାଷ୍ଟ୍ରମନ୍ତ୍ରୀ ଡାକ୍ତର ଜିତେନ୍ଦ୍ର ସିଂ ମିଶିକିରି ଉଦ୍ଘାଟନ କରିଛନ୍। ଇ ଅବସରେ କେନ୍ଦ୍ରମନ୍ତ୍ରୀ ଶ୍ରୀ ସିଂ କେନ୍ଦ୍ର ସରକାରଙ୍କର ପ୍ରଶାସନିକ ସଂସ୍କାର ଦିଗେ ଆଞ୍ଚଲିକ ସହଯୋଗ ଉପରେ ଜୋର ଦେବାର ସହିତ ସୁଶାସନର ଅର୍ଥ ସବୁ ଆହ୍ୱାନକେ ସୁଯୋଗ ଭାବେ ବଦଲାବାରଟା ବଲି କହିଛନ୍। ସେନ୍ତା ଗଲା 11 ବଛର ଭିତରେ ନାଗରିକମାନଙ୍କର କାମ ଥି ନାଇଁ ଲାଗୁଥିବା 1600 ନିୟମକେ ନିଷ୍କ୍ରିୟ କରି ଦିଆଯାଇଛେ ବଲି କେନ୍ଦ୍ରମନ୍ତ୍ରୀ ଶ୍ରୀ ସିଂ କହିଛନ୍। ସମ୍ମିଳନୀ ଥି ସାରା ଦେଶୁ 400 ନୁ ଅଏତ୍କା ପ୍ରତିନିଧି ଯୋଗ ଦେଇଛନ୍। ପ୍ରଧାନମନ୍ତ୍ରୀ ଧନଧାନ୍ୟ କୃଷି ଯୋଜନାକେ ଗଲା କାଏଲ୍ କେନ୍ଦ୍ର କ୍ୟାବିନେଟ୍ର ମଞ୍ଜୁରୀ ମିଲିଛେ। ଯୋଜନା ଥି ଦେଶର 100ଟା ପଛୁଆ କୃଷି ଜିଲ୍ଲାର ବିକାଶ କରବାର ଲାଗି ପଦକ୍ଷେପ ନିଆଯିବା। ଇତାର ଜରିଏ ପଞ୍ଚାୟତ ଆଉ ବ୍ଲକ ସ୍ତରନ ଅମଲ ଉତ୍ତରର ସଂରକ୍ଷଣ ବ୍ୟବସ୍ଥା, ଜଳସେଚନର ଉନ୍ନତ ସୁବିଧା ଆଉ ସହଜେ ଋଣ ଯୁଗାବାର ବ୍ୟବସ୍ଥା କରାଯିବା। ଏଥିର୍ଲାଗି ପ୍ରଧାନମନ୍ତ୍ରୀ ଧନଧାନ୍ୟ କୃଷି ଯୋଜନାକେ କଳାହାଣ୍ଡି ଜିଲ୍ଲା ଭିନ୍ ଭିନ୍ ମହଲନ ସ୍ୱାଗତ କରାଯାଇଛେ। ଇ ବାବଦେ ଜିଲ୍ଲାର ଭଙ୍ଗାବାରୀ ଗାଁର ଚାଷୀ ଶ୍ୟାମଘନ ନାୟକ କହିଛନ୍। ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦୀଙ୍କର ନୂଆ ଯୋଜନାଟେ ଆରମ୍ଭ ହେଇଛେ, ପ୍ରଧାନମନ୍ତ୍ରୀ କୃଷି ଧନଧାନ୍ୟ ଯୋଜନା। ଏହା ଦ୍ୱାରା ଆମର ଚାଷୀ କଲେ ବହୁ ଉନ୍ନତି ହେଇପାରବା, ଆମର ଉତ୍ପାଦନଟା ଦ୍ୱିଗୁଣା ହେଇପାରବା। ଜଳସେଚନର ବ୍ୟବସ୍ଥା ଲାଗି ଯେନ୍ ପଦକ୍ଷେପ ନେଇଛନ୍, ତାର ଦ୍ୱାରା ବି ଆମର ବହୁତ ଉନ୍ନତି ହେଇପାରବା। ଷ୍ଟୋରେଜ ବ୍ୟବସ୍ଥା ଦ୍ୱାରା ଆମେ ଆମର ବଲକା ଉତ୍ପାଦିତ ଅମଲ ତାକେ ଆମେ ସଂରକ୍ଷଣ କରିପାରମୁ। ତାରପରେ ଋଣ ବ୍ୟବସ୍ଥା ଯେନ୍ କରିଛନ୍, ଦୀର୍ଘମିଆଦୀ ଋଣ ଯଦି ସରକାର ଆମକେ ଯଦି ଦେବେ, ତାହେଲେ ଚାଷୀମାନେ ବହୁତ ଉପକୃତ ହେବେ। ରାଜ୍ୟର ବିଦ୍ୟାଲୟ ଛାତ୍ରଛାତ୍ରୀ ଆଉ ମହିଳା କର୍ମଚାରୀମାନଙ୍କର ସୁରକ୍ଷା ଲାଗି ଆଭ୍ୟନ୍ତରୀଣ କମିଟି ଗଠନ କରବାର୍କେ ବିଦ୍ୟାଳୟ ଆଉ ଗଣଶିକ୍ଷା ବିଭାଗ ତରଫୁ ନିର୍ଦ୍ଦେଶନାମା ଜାରି କରାଯାଇଛେ। ଇ ବାବଦେ ଜିଲ୍ଲା ଶିକ୍ଷା ଅଧିକାରୀମାନକୁ ବିଭାଗ ତରଫୁ ଚିଠି କରାଯାଇଛେ। କର୍ମକ୍ଷେତ୍ରନ ମହିଳାମାନଙ୍କର ଯୌନ ନିର୍ଯାତନା ବିକାରଣ, ନିଷେଧ ଆଉ ପ୍ରତିକାର ଆଇନ 2013ର ବ୍ୟବସ୍ଥାମାନଙ୍କର ପାଲନ କରବାର୍ ଲାଗି କୁହାଯାଇଛେ। ଆଭ୍ୟନ୍ତରୀଣ ଅଭିଯୋଗ କମିଟି ଗଠନ, ପୁନର୍ଗଠନ ସହିତ କାର୍ଯ୍ୟାନ୍ୱୟନ ସମୀକ୍ଷା କରବାର୍କେ ଇଥି ନିର୍ଦ୍ଦେଶ ଦିଆଯାଇଛେ। ସଡ଼କ ସୁରକ୍ଷା ସୁନିଶ୍ଚିତ କରବାର ଲକ୍ଷ୍ୟ ଥି ରାଜ୍ୟ ବାଣିଜ୍ୟ ଆଉ ପରିବହନ ବିଭାଗ ଆଉ ଆଇଆଇଟି ମାଦ୍ରାସ ତରଫୁ ଦିନକିଆ ଦକ୍ଷତା ବିକାଶ ତାଲିମ କାର୍ଯ୍ୟକ୍ରମ ହେଇଛେ। ରାଜ୍ୟର ଭିନ୍ ଭିନ୍ ଜିଲ୍ଲାନୁ 35 ଜଣ ଦୁର୍ଘଟଣା ତଦନ୍ତ ଅଧିକାରୀ ଇଥି ଯୋଗ ଦେଇକରି ତାଲିମ ନେଇଥିଲେ। ପୁରୀ ଶ୍ରୀମନ୍ଦିରନ ଶ୍ରାବଣ ମାସର ଅନ୍ଧାର ପଖର ସପ୍ତମୀ ତିଥିନ ଆଏଜ୍ ମହାପ୍ରଭୁମାନକର ବନକଲାଗି ନୀତି ଚାଲିଛେ। ଆଏଜ୍ ମଇଦାନେ 2 ନମ୍ବର ଭୋଗ ମଣ୍ଡପ ଭୋଗ ଶେଷ ହେବାର ଉତ୍ରୁ ନୀତିକାନ୍ତି ମୂଲ ହେଇଥିଲା। ମହାପ୍ରଭୁମାନକର ବନକଲାଗି ନୀତି ଗୁପ୍ତ ନୀତି ହେଇଥିବାନୁ ଇ ସମୟାଥି ଗର୍ଭଗୃହର ସବୁ ଦ୍ୱାର ବନ୍ଦ କରାଯାଇଥିଲା। ଏଥିର୍ଲାଗି ସଞ୍ଜବେଲର 6:30 ବଜେନୁ ରାତିର 11 ବଜେ ତକ୍ ସର୍ବସାଧାରଣ ଦର୍ଶନ ବନ୍ଦ ରହିଛେ ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। 2025-26 ବରିଷ୍ଠ ନାଗରିକ ତୀର୍ଥଯାତ୍ରା ଲାଗି ଆଏଜଠାନୁ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେଇଛେ। ଇଟା ଅଗଷ୍ଟ 15 ତାରିଖ ତକ୍ ଚାଲବା। ପର୍ଯ୍ୟଟନ ବିଭାଗର ସୂଚନା ଅନୁସାରେ ଯୋଜନାଥି ବରିଷ୍ଠ ନାଗରିକମାନେ ଅଯୋଧ୍ୟା, ବାରାଣାସୀ, ଉଜ୍ଜୟିନୀ, ଓମ୍କାରେଶ୍ୱର, ରାମେଶ୍ୱରମ୍, ମଦୁରାଇକେ ଯାତ୍ରା କରବେ। ଖେପ୍ ଖେପ୍ କରି ତୀର୍ଥଯାତ୍ରୀମାନେ ରାଜ୍ୟର ଭୁବନେଶ୍ୱର, ସମ୍ବଲପୁର, ବ୍ରହ୍ମପୁର, ରାୟଗଡ଼ା, ବାଲେଶ୍ୱର ସହରନୁ ରେଲ୍ ଜରିଏ ତୀର୍ଥଯାତ୍ରାଥି ଯିବେ। ତୀର୍ଥଯାତ୍ରା ଲାଗି ଇଚ୍ଛୁକ ବରିଷ୍ଠ ନାଗରିକମାନେ yatra.odisha.gov.in ପୋର୍ଟାଲଥି ଅନଲାଇନ୍ ଆବେଦନ କରିପାରବେ। ଇତାର ସହିତେ ଜିଲ୍ଲା ଆଉ ବ୍ଲକ ପ୍ରଶାସନ ପାଖେ ବିଲ୍ ଅଫଲାଇନ୍‌ଥି ଆବେଦନ କରିପାରବେ। ଅଧିକା ସୂଚନା ଲାଗି ପର୍ଯ୍ୟଟନ ବିଭାଗର ୱେବସାଇଟ୍ dot.odisha.gov.inଥି ଲଗ୍ଇନ୍ କରିପାରବେ ବୋଲି ବିଭାଗ ତରଫୁ କୁହାଯାଇଛି। ସମକର ପାଖକେ ନ୍ୟାୟର ସୁଫଲ ପହଞ୍ଚାବାର ଲକ୍ଷ୍ୟ ନେଇକରି ଆଏଜ୍ ପାଲନ କରାଯାଉଛେ ଅନ୍ତର୍ଜାତୀୟ ନ୍ୟାୟ ଦିବସ। ନ୍ୟାୟ ପ୍ରଦାନ ସୁନିଶ୍ଚିତ କରବାରଟା ଯେତ୍କି ଜରୁରୀ, ତଲ୍ ସ୍ତରକେ ଇତାକେ ପହଞ୍ଚାବାରଟା ସେତ୍କି ପ୍ରାସଙ୍ଗିକ ଭିଲ୍ ଆଏ। ଇତାକେ ନଜରଥି ରଖିକରି ଫି ବଛର ଜୁଲାଇ 17 ତାରିଖ ଅନ୍ତର୍ଜାତୀୟ ନ୍ୟାୟ ଦିବସ ପାଲନ କରାଯାଏସି। ସୂଚନା ଅନୁସାରେ 2002 ମସିହା ଜୁଲାଇ 1 ତାରିଖ ଦିନ ନେଦରଲ୍ୟାଣ୍ଡର ହେଗ୍ ସହରନ ଅନ୍ତର୍ଜାତୀୟ ଅପରାଧ ନ୍ୟାୟାଳୟର କାମ ମୂଲ ହେଇଥିଲା। ଇହାଦେ 125ଟା ଦେଶ ଇ ସଂସ୍ଥାର ସଦସ୍ୟ ଅଛନ୍। ଅନ୍ତର୍ଜାତୀୟ ନ୍ୟାୟାଳୟର 15 ଜନ୍ ବିଚାରପତି ଅଛନ୍। ଯୁଦ୍ଧ ପ୍ରଭାବିତ, ମାନବିକତା ବିରୋଧଥି ହେଉଥିବା ଅପରାଧ ବାଗିର ଭିନ୍ ଭିନ୍ କ୍ଷେତ୍ରଥି ନ୍ୟାୟ ଦେବାର ଉପରେ ଇ ଦିବସ ଗୁରୁତ୍ୱାରୋପ କରସି। ବାଲେଶ୍ୱର ଛାତ୍ରୀ ମୃତ୍ୟୁ ଘଟଣାକେ ନେଇକରି ଆଏଜ୍ ଭିନ୍ ଭିନ୍ ରାଜନୈତିକ ଦଲ ତରଫୁ ରାଏଜ୍ୟେ 12 ଘଣ୍ଟିଆ ବନ୍ଦ ପାଲନ କରାଯାଇଥିଲା। ଏଥିଲାଗି ସାଧାରଣ ଜୀବନଯାତ୍ରା ଆଂଶିକ ଭାବେ ପ୍ରଭାବିତ ହେଇଥିଲା। ଗାଡ଼ି ଚଲାଚଲ ବନ୍ଦ ରହେବାର ସହିତେ ଦୁକାନ ବଜାର, ସ୍କୁଲ, କଲେଜ ଆଉ ଭିନ୍ ଭିନ୍ କାର୍ଯ୍ୟାଳୟମାନ ବନ୍ଦ ରହିଥିଲା। ବନ୍ଦକେ ନଜରଥି ରଖିକରି ପ୍ରଶାସନ ତରଫୁ ସୁରକ୍ଷା ବ୍ୟବସ୍ଥାକେ କଡ଼ାକଡ଼ି କରାଯାଇଥିଲା। ଡିଜିଟାଲ ସଶକ୍ତିକରଣ ଆଏଜ୍ ନାଗରିକମାନକର ଜୀବନଶୈଲୀଥି ବହୁତଟେ ପରିବର୍ତ୍ତନ ଆନିଛେ। ଇତାର ଗୁଟେ ବରକସ୍ ଉଦାହରଣ ହେଉଛନ୍ ମୟୂରଭଞ୍ଜ ଜିଲ୍ଲାର ଜନେ ମହିଳା ମଞ୍ଜୁଲତା ଦେବୀ। ପାଖାପାଖି 70% ଜଙ୍ଗଲ ଇଲାକା ଥିବା ମୟୂରଭଞ୍ଜ ଜିଲ୍ଲାନ ଜନସେବା କେନ୍ଦ୍ର ଥାପନା ଲାଗି ସେନର ଲୁକଙ୍କର ପାଖେ ଡିଜିଟାଲ ସେବା ପହୁଞ୍ଚଉଛନ୍। ଜନସେବା କେନ୍ଦ୍ର ଦିବସ ପାଲନ ଅବସରେ ଗଲାକାଲି ନୂଆଦିଲ୍ଲୀଠାନେ ହେଇଥିବା ଗୁଟେ ସମାରୋହଥି କେନ୍ଦ୍ର ରେଲ୍, ଇଲେକ୍ଟ୍ରୋନିକ୍ସ, ସୂଚନା ଓ ପ୍ରସାରଣ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ତାଙ୍କୁ ସମ୍ମାନିତ କରିଥିଲେ। ଇ ବାବଦେ ମଞ୍ଜୁଲତା କହିଛନ୍, ଜନସେବା କେନ୍ଦ୍ର ଜରିଏ ସରକାରୀ ସୁବିଧା ସୁଯୋଗ ଖାସ୍ କରି ଆଦିବାସୀମାନଙ୍କର ପାଖେ ପହୁଞ୍ଚେଇ ପାରୁଥିବାନୁ ସେ ନିଜକେ ଭାଗ୍ୟବାନ ଭାବସନ୍। ଏଥିର୍ ଲାଗି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱାଧୀନ କେନ୍ଦ୍ର ସରକାରଙ୍କୁ ସେ ଧନ୍ୟବାଦ ଜନେଇଛନ୍। ଅଦାଲତୀ ମାମଲାମାନଙ୍କର ସମାଧାନ ଲାଗି ଇ ମାସନୁ ଆଏବା ଅକ୍ଟୋବର 6 ତାରିଖ ଭିତରେ ହେବାରକେ ଥିବା 90 ଦିନିଆ ମଧ୍ୟସ୍ଥତା ଅଭିଯାନ ଲାଗି କଳାହାଣ୍ଡି ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ଗଲାକାଲି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ତୃତୀୟ ପକ୍ଷର ସାହାଯ୍ୟଥି ଇଥି ଭିନ୍ ଭିନ୍ ମାମଲାର ସମାଧାନ କରାଯିବା। ରାଏଜ୍ୟେ ଇ ବଛର ମୌସୁମୀ ଋତୁଥି ସ୍ୱାଭାବିକ ଠାନୁ ଅଏତକା ବର୍ଷା ରେକର୍ଡ କରାଯାଇଛେ। ଜୁନ୍ 1 ତାରିଖନୁ ଏବ୍ ତକ୍ ହାରାହାରି 469 ମିଲିମିଟର ବର୍ଷା ରେକର୍ଡ କରାଯାଇଛେ, ଯେନ୍ଟା କି ସ୍ୱାଭାବିକ ଠାନୁ 23% ଅଏତକା ଏ। ତିନଟା ଜିଲ୍ଲାନ ସବୁନୁ ଜହ ବର୍ଷା ହେଇଥିବାର ବେଲକେ 13ଟା ଜିଲ୍ଲାନ ସ୍ୱାଭାବିକ ଠାନୁ ଅଏତକା, 11ଟା ଜିଲ୍ଲାନ ସ୍ୱାଭାବିକ ଆଉ ତିନଟା ଜିଲ୍ଲାନ ନିଅଣ୍ଟିଆ ବର୍ଷା ହେଇଥିବାର ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ହୀରାକୁଦ ଜଲଭଣ୍ଡାରନ ଆଏଜ୍ ଦୁଇଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ାଯାଉଛେ। ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷଙ୍କର ସୂଚନା ଅନୁସାରେ ଆଏଜ୍ ସଞ୍ଜର 6 ବଜେ ତକ୍ ଜଲଭଣ୍ଡାରକେ ଫି ସେକେଣ୍ଡଥି 88,942 ଘନଫୁଟ ପାଏନ୍ ଆସୁଥିବାର ବେଲକେ 68,529 ଘନଫୁଟ ପାଏନ୍ ଛଡ଼ାଯାଉଛି। ଇ ସମୟଥି ଜଲଭଣ୍ଡାରର ଜଲସ୍ତର 609.41 ଫୁଟ ରହିଛି। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ସୂଚନା ଅନୁସାରେ ରାଜ୍ୟର ଭିନ୍ ଭିନ୍ ଇଲାକାନ ସପ୍ତାହକ ଭିତରେ ସାମାନ୍ୟନୁ ମଧ୍ୟମ ଧରଣର ବର୍ଷା ହେବାର ସହିତ ତାତି କମିପାରେ। ଆଏବା 24 ଘଣ୍ଟା ଭିତରେ ପଶ୍ଚିମ ଓଡ଼ିଶା ସହିତ ରାଜ୍ୟର 22 ଜିଲ୍ଲାନ ଚଡ଼କ ମାରିକରି ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ସ୍ୱଚ୍ଛତା ଦେଶର ସାଂସ୍କୃତିକ ଚେତନାର ମୂଳଦୁଆ ଏ, କହେଲେ ରାଷ୍ଟ୍ରପତି। ପ୍ରଶାସନିକ ସଂସ୍କାର ଠାନୁ ମୂଲ କରିକରି ପେପରଲେସ୍ ବଜେଟ୍ ତକ୍ ସବୁ କ୍ଷେତ୍ରଥି ଆଏଜ୍ ଓଡ଼ିଶା ଅଗ୍ରଣୀ ଭୂମିକା ନେଉଛେ, କହେଲେ ମୁଖ୍ୟମନ୍ତ୍ରୀ। ବରିଷ୍ଠ ନାଗରିକ ତୀର୍ଥଯାତ୍ରା ଯୋଜନା ଲାଗି ଆଏଜଠାନୁ ମୂଲ ହେଲା ପଞ୍ଜୀକରଣ। ଆଉ ରାଏଜ୍ୟେ ମୌସୁମୀ ଋତୁଥି ଏବ୍ ତକ୍ ହେଇଛେ ସ୍ୱାଭାବିକନୁ ଅଏତକା ବର୍ଷା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।